ນີ້ຄ່ະ ເຮົາມາເຖິງບໍ່ເກືອໂບລານນະຄະ ອາຍຸ 800 ປີ ບໍ່ເກືອນ່ານຄ່ະ. ນີ້ເຫຼືອບໍ່ເກືອ ເປັນຢ່າງນີ້ໃຊ່ໄໝ? ຊຶບ ນີ້ ໂອ້ ມັນເປັນນ້ຳ ເອົາຂຶ້ນມາແລ້ວກໍເອົາມາຕົ້ມເປັນເກືອ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ້. ມາມື້ນີ້ກໍມາພໍ້ກັນໃນຊ່ວງຍາມເຊົ້າໆເນາະພີ່ນ້ອງເນາະ. ສາວຕຸກອັດຄລິບຕອນນີ້ເປັນເວລາປະມານ 7 ໂມງກວ່າໆເນາະພີ່ນ້ອງເນາະ. ເຊິ່ງຕອນນີ້ອາກາດຢູ່ທີ່ບ້ານຂອງສາວຕຸກກະ ໃນເວລານີ້ຄືແດດແຈ່ມເລີຍເນາະພີ່ນ້ອງເນາະ. ແຮ່ງຊ່ວງຍາມກາງເວັນເນາະພີ່ນ້ອງເນາະ ປະມານທ່ຽງໆ ຫຼື ບ່າຍໆນະພີ່ນ້ອງ. ໂອ້ຍ ພີ່ນ້ອງ ແດດແບບຢ່າງແຮງເລີຍເນາະພີ່ນ້ອງເນາະ. ແຕ່ວ່າຊ່ວງຍາມຕອນເຊົ້າ ຕື່ນມາຕອນເຊົ້າໆ ມັນໜາວເດ້ພີ່ນ້ອງ. ຊ່ວງເຊົ້າ ແລ້ວກໍຊ່ວງເຢັນໆ ຕອນແລງໆເນາະພີ່ນ້ອງເນາະ ອາກາດນີ້ໜາວສຸດໆເລີຍພີ່ນ້ອງ. ຂີ້ເຫງາະຮ້ອນ ຢາກອາບນ້ຳຫັ້ນແຫຼະພີ່ນ້ອງ. ບັດແຕ່ວ່າຍາມກາງເວັນພັດແດດນີ້ສຸດແຈ່ມເລີຍເນາະພີ່ນ້ອງເນາະ. ແລະຕອນນີ້ຢູ່ທີ່ບ້ານຂອງສາວຕຸກກະ ອາກາດກໍຄືຈະໃກ້ຈະເຂົ້າລະດູຍາມແລ້ງເຂົ້າເຕັມທີ່ແລ້ວພີ່ນ້ອງ. ອາກາດກະແຫມໆເນາະພີ່ນ້ອງເນາະ ໃບໄມ້ກໍເລີ່ມແດງ ເລີ່ມຈະຫຼົ່ນເຕັມທີ່ແລ້ວເນາະພີ່ນ້ອງເນາະ. ແລ້ວຢູ່ທີ່ປະເທດໄທເປັນຈັ່ງໃດເນາະພີ່ນ້ອງ? ຕອນນີ້ອາກາດໜາວຫຼືບໍ່ ຫຼືວ່າເປັນຈັ່ງໃດເນາະພີ່ນ້ອງເນາະ? ສາວຕຸກກະບໍ່ໄດ້ໂທຫານ້ອງໆນີ້ກະດົນເຕີບແລ້ວພີ່ນ້ອງ. ຖ້າຫາກວ່າໂທຫານ້ອງໆກະຈະໄດ້ຖາມຂ່າວຄາວເນາະ ວ່າຕອນນີ້ຢູ່ທີ່ປະເທດໄທນະເປັນຈັ່ງໃດ ອາກາດໜາວຫຼືບໍ່ເນາະພີ່ນ້ອງ. ຄືຊ່ວງນີ້ບໍ່ຄ່ອຍໄດ້ໂທຫານ້ອງເລີຍພີ່ນ້ອງ ເພາະວ່ານ້ອງເອງກະບໍ່ມີເວລາເນາະພີ່ນ້ອງເນາະ. ນ້ອງກະເຮັດວຽກເຮັດງານນະພີ່ນ້ອງ ກໍເລີຍບໍ່ໄດ້ໂທໄປເນາະພີ່ນ້ອງເນາະ. ກໍຄື ຖ້າຫາກວ່າຢູ່ທີ່ປະເທດໄທເປັນຈັ່ງໃດ ຕອນນີ້ອາກາດໜາວຫຼືບໍ່ໜາວ ກະເມ້ນມາເວົ້າຈານຳສາວຕຸກແດ່ເດີ້. ມາພີ່ນ້ອງ ມາມື້ນີ້ກະສາວຕຸກຈະມາເວົ້າເຖິງຄອບຄົວສີວິໄລຄືເກົ່າຫັ້ນແຫຼະພີ່ນ້ອງ. ມື້ນີ້ສາວຕຸກຕື່ນມາຍາມເຊົ້າໆເນາະ ໄປເລື່ອນຫາຄລິບຂອງຄອບຄົວສີວິໄລຄືເກົ່າຄືເດີມພີ່ນ້ອງ. ໄປເຫັນຄລິບຄລິບໜຶ່ງເນາະພີ່ນ້ອງເນາະ ຄືທາງພໍ່ຄູສີວິໄລພາເປີດໂລກອີກແລ້ວເນາະພີ່ນ້ອງ. ຄືມື້ນີ້ທາງພໍ່ຄູສີວິໄລເພິ່ນໄດ້ພານ້ອງໆ ແລະ ຄອບຄົວສີວິໄລໄປທ່ຽວຢູ່ທີ່ບໍ່ເກືອ ຈັງຫວັດນ່ານເນາະພີ່ນ້ອງ. ຄືແບບວ່າເປັນການເປີດໂລກຂອງສາວຕຸກເລີຍພີ່ນ້ອງ. ສາວຕຸກເອງກໍບໍ່ເຄີຍເຫັນຈັກເທື່ອ ບໍ່ເຄີຍໄປຈັກເທື່ອເນາະພີ່ນ້ອງເນາະ. ເປັນບໍ່ເກືອທີ່ເຂົາເຈົ້ານະຕົ້ມເກືອໂດຍສະເພາະເລີຍເນາະພີ່ນ້ອງເນາະ. ເປັນເກືອທີ່ແບບວ່າ ເຂົາເຈົ້າບອກວ່າເປັນເກືອທີ່ບໍ່ຄ່ອຍເຄັມປານໃດນະພີ່ນ້ອງ. ສາວຕຸກຕອນທີ່ຢູ່ໄທກະເຄີຍໄດ້ກິນບ້າງບາງຄັ້ງຄາວເນາະ ເຄີຍຊິມນຳເອື້ອຍພີ່ນ້ອງ. ເອື້ອຍເພິ່ນເປັນຄົນທີ່ຮັກສຸຂະພາບຫັ້ນນະພີ່ນ້ອງ ເພິ່ນກໍເລີຍມັກຊື້ເກືອແບບນີ້ມາກິນເນາະພີ່ນ້ອງເນາະ. ເຊິ່ງເກືອທີ່ເພິ່ນຜະລິດອອກມາກໍຄືມີຫຼາຍສີ ຫຼາຍສີສັນເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາມາຊົມຄລິບນີ້ໄປນຳກັນເລີຍເນາະພີ່ນ້ອງເນາະ. ເປັນຄັ້ງແລກທີ່ສາວຕຸກເຄີຍໄດ້ເຫັນບໍ່ເກືອຢູ່ທີ່ຈັງຫວັດນ່ານເນາະພີ່ນ້ອງ. ພໍ່ຄູເພິ່ນພາເປີດໂລກອີກແລ້ວພີ່ນ້ອງເອີຍ.ໄປພີ່ນ້ອງ ດຽວເຮົາໄປເບິ່ງນຳກັນເດີ້. ບ້ານສີວິໄລຕື່ນຕາກັບບໍ່ເກືອໂບລານເກືອບ 1000 ປີພີ່ນ້ອງ. ໂອ້ໂຫ ເປັນບໍ່ເກືອໂບລານເກືອບ 1000 ປີເລີຍເນາະພີ່ນ້ອງເນາະ. ໄປພີ່ນ້ອງ ເຮົາໄປເບິ່ງພາບບັນຍາກາດໄປນຳກັນເລີຍເນາະພີ່ນ້ອງເນາະ. ຕອນນີ້ຄ່ະ ເຮົາມາເຖິງບໍ່ເກືອໂບລານນະຄະ ອາຍຸ 800 ປີ ບໍ່ເກືອນ່ານຄ່ະ. 800 ປີ. ນີ້ເຫຼືອບໍ່ເກືອ ເປັນຢ່າງນີ້ໃຊ່ໄໝ? ໂອ້ ເປັນບໍ່ແບບນີ້ເລີຍພີ່ນ້ອງ. ມັນເປັນນ້ຳ ເອົາຂຶ້ນມາແລ້ວກໍເອົາມາຕົ້ມເປັນເກືອ. ອໍ ມັນເປັນນ້ຳຕົວນີ້. 800 ປີ. 800 ປີແລ້ວນີ້. ນີ້ເປັນບໍ່ນ້ຳ ຄ້າຍໆບໍ່ນ້ຳເນາະພີ່ນ້ອງເນາະ. ແລ້ວກະເຂົາເຈົ້າກະເອົາຄູກ ຫຼືເອົາກະຖັງນະມາຕັກເອົານ້ຳຂຶ້ນໄປ ແລ້ວກະເອົາໄປຕົ້ມອີກທີໜຶ່ງ ເຖິງຈະໄດ້ອອກມາເປັນເກືອເນາະພີ່ນ້ອງເນາະ. ນີ້ ແບບນີ້ເລີຍພີ່ນ້ອງ. ໂອ້ ເປັນຕະກ້າແບບນີ້ເລີຍເນາະພີ່ນ້ອງ. ອັນນີ້ກະຄືເປັນເຕົາຖ່ານ ເຮັດເປັນເຕົາເລີຍເນາະພີ່ນ້ອງເນາະ. ເອົາຟືນມາດັງໃສ່ເນາະ. ເປັນການຕົ້ມແບບ ໜ້າຈະຕົ້ມແບບໄຟອ່ອນໆເນາະພີ່ນ້ອງເນາະ. ຖ້າຫາກວ່າຈະໃຊ້ແກັສຕົ້ມກະຄືຊິບໍ່ແມ່ນເກືອໂບລານດອກເນາະພີ່ນ້ອງເນາະ. ນີ້ ໂອ້ ການເຮັດຂອງເພິ່ນ ໂອ້ ກວ່າຈະໄດ້ກິນເກືອຖົງໜຶ່ງບໍ່ແມ່ນທຳມະດາເດ້ພີ່ນ້ອງ. ເພາະວ່າຕ້ອງຜ່ານການກັ່ນກອງ ຜ່ານການຕົ້ມຫຼາຍເທື່ອເນາະພີ່ນ້ອງເນາະ. ກວ່າຈະເປັນຖົງເກືອມາໃຫ້ເຮົາໄດ້ເຫັນກັນນີ້ ບໍ່ແມ່ນເລື່ອງງ່າຍໆເດ້ພີ່ນ້ອງ. ອອກມາແບບນີ້ເລີຍເນາະ ພີ່ນ້ອງເນາະ. ອັນນີ້ສີຂາວພີ່ນ້ອງ ສີຂາວ ໄອໂອດິນ. ທີ່ເພິ່ນເຮັດແບບສະຫຼາກບໍ່ຄືກັນນີ້ ໝາຍເຖິງຫຍັງເນາະ ພີ່ນ້ອງເນາະ? ສາວຕຸກກໍບໍ່ເຂົ້າໃຈຄືກັນ ຫຼືວ່າແບບໝຸ່ນ ແບບບໍ່ໝຸ່ນບໍ່ ພີ່ນ້ອງ? ແບບລະອຽດ ແບບບໍ່ລະອຽດຫັ້ນນະ ພີ່ນ້ອງ. ໂອ້ ພໍ່ຄູພາເປີດໂລກອີ່ຫຼີເດ້ນີ້ ສາວຕຸກເປັນຄັ້ງແລກທີ່ໄດ້ເຫັນເນາະ ພີ່ນ້ອງເນາະ. ມັນເປັນເໝືອນດອກໄມ້ເລີຍ ມັນໄມ່ໄດ້ເປັນເກລີ. ໂອ້ ແລ້ວລົດຊາດມັນເປັນຍັງໄງຄັບ? ນັ້ນໄງ ນັ້ນໄງ ໂລລະ 350 ບາດ. ອໍ ທີ່ມັນລອຍຂຶ້ນແບບນີ້ ການກິນໄດ້ເໝືອນກັນ ກລ້ວຍຢ່າງເงี้ຍ ໃຊ່ ແລ້ວເຮົາກໍເອົາຕະແກງກ້ອນແຄ່ດ້ານໜ້າມາຂາຍໂລລະ 350 ແຕ່ວ່າຕົວນີ້ໂລລະ 20 ບາດຄັບ. ເອົ້າ ທຳໄມມັນຂາຍຖືກ? ອັນນີ້ຄືແຫ້ງໆ ຂາຍເລັວອະ ໂລລະ 20 ແຕ່ວ່າຖ້າເປັນດອກເກືອໄມ່ໄດ້ຄ່ະ ທຳນານຄ່ະ 3 ວັນ. ກໍມີຫຼາຍເກດຫຼາຍລາຄາເນາະ ພີ່ນ້ອງເນາະ. ອັນໃດທີ່ເສັດເລັວກໍຄືລາຄາກໍຈະຖືກລົງ ຖ້າຫາກອັນໃດທີ່ນານເສັດກໍຄືກິໂລລະ 300 ພີ່ນ້ອງ. ເພິ່ນກໍແນະນຳເນາະ ເຮັດໄດ້ຫຼາຍຢ່າງ. ແມ່ນ ໄດ້ຄວາມຮູ້ຫຼາຍເລີຍພີ່ນ້ອງ. ເອົາແບບນີ້ດີກວ່າ ສາມາດເຮັດເປັນຢາສີຟັນໄດ້ນະພີ່ນ້ອງ ຟອກຜິວໄດ້ດ້ວຍ. ไม่ อันที่น้องพูดเมื่อกี้นี่อันเดียวกันไหม ก็อันนี้แหละ ใช่ไหม อันเดียวกันใช่ไหม อ๋อ ถ้าอันเดียวกันเอาอยู่ ຂອງລູກຄ້າ 250 ອັນນີ້ຄືອົມມ້ວນປາກດີຄ່ະ ທຳອາຫານ ອົມມ້ວນປາກໄດ້ດ້ວຍ. ໜ້າຈະຄ້າຍໆ ແບບວ່າຂ້າເຊື້ອຫຼືເປົ່າພີ່ນ້ອງ ເພາະວ່າຕອນຍັງນ້ອຍສາວຕຸກກໍເຄີຍໃຊ້ເນາະ. ຢ່າຊິມນ້ອຍນະ ກຳເຍອະໆ ກຳໃສ່ປາກ ປຶບເຂົ້າໄປໃນປາກເຍອະໆ. อ๋อ นี่บ่อเกลือของแท้เป็นอย่างนี้ แม่ทำอยู่อย่างนี้กี่ปีแล้วแม่ ใช่ไหมครับ อ๋อ ป๊าด ที่โทษ เก่งมากเลย อันนี้แม่ต้มเองทุกขั้นตอนเลยใช่ไหมครับ เดี๋ยวให้พี่น้องย่าง ຕົ້ມດ້ວຍຟືນ ໃຊ້ຟືນຕົ້ມ ຕົ້ມດ້ວຍຟືນ. อ๋อ ถ้าในกระทะแห้งก็ตักขึ้นในตะกร้าไว้ ໄດ້ຄວາມຮູ້ດີເລີຍພີ່ນ້ອງ ຄັ້ງແລກທີ່ໄດ້ເຫັນ. ວິທີຕັກຂອງເພິ່ນກໍຄ້າຍໆ ແບບໂບລານເນາະພີ່ນ້ອງເນາະ. ແລ້ວກໍນີ້ເປັນຜະລິດຕະພັນຈາກບໍ່ເກືອ ທຳຈາກເກືອ ເປັນສະປາ. ອອກມາເປັນຜະລິດຕະພັນໄດ້ຫຼາຍຊະນິດມາກເລີຍຄ່ະ. ນີ້ພີ່ນ້ອງ ຄືແບບວ່າທາງພໍ່ຄູນະພາເປີດໂລກອີ່ຫຼີເນາະພີ່ນ້ອງເນາະ ເປັນຄັ້ງແລກທີ່ສາວຕຸກໄດ້ເຫັນເນາະພີ່ນ້ອງ ເປັນບໍ່ເກືອ ຈະຢູ່ທີ່ຈັງຫວັດນ່ານເນາະພີ່ນ້ອງເນາະ ແບບເປັນບໍ່ເກືອໂບລານ ອາຍຸນີ້ ໂອ້ໂຫ 800 ປີນະພີ່ນ້ອງ ໂອ້ໂຫ ພີ່ນ້ອງ ແລ້ວການເຮັດການທຳຂອງເພິ່ນກໍຄືແບບວ່າຄ້າຍໆ ໄປທາງໂບລານເນາະພີ່ນ້ອງເນາະ ວິທີການຕັກນ້ຳຂຶ້ນມາຂອງເຂົາເຈົ້າກໍຄ້າຍໆ ແບບໂບລານນັ້ນແຫຼະພີ່ນ້ອງ ຄືສາວຕຸກເຫັນແລ້ວກໍນຶກເຖິງຕອນຍັງນ້ອຍໆ ເນາະພີ່ນ້ອງເນາະ ຕອນທີ່ຕັກນ້ຳຂຶ້ນມາໃສ່ຈາກບໍ່ເນາະພີ່ນ້ອງ ກໍຈະເຮັດປະມານນີ້ແຫຼະພີ່ນ້ອງ ຄືຈະເອົາໄມ້ມາໃສ່ ແລ້ວກໍເອົາເຊືອກທີ່ຢ່ອນລົງໄປ ໄອ້ບໍ່ເນາະພີ່ນ້ອງເນາະ ແລ້ວກະເອົາຫີນນະມາຖ່ວງຢູ່ຂ້າງຫຼັງ ແລ້ວກະຄົນກະສາວໆຂຶ້ນນະພີ່ນ້ອງ. ເຫັນແລ້ວແລ້ວກະນຶກເຖິງຕອນຍັງນ້ອຍເນາະ ສົມທີ່ເພິ່ນວ່າແຫຼະພີ່ນ້ອງ ໄອ້ບໍ່ເກືອໂບລານເນາະພີ່ນ້ອງເນາະ ແລະ ຜະລິດຕະພັນທີ່ເພິ່ນໄດ້ເຮັດອອກມາຈາກເກືອນີ້ກະຂ້ອນຂ້າງຫຼາຍໆຢ່າງເນາະ ສາມາດເອົາມາບ້ວນປາກ ສາມາດເອົາມາພອກຜິວເນາະ ເຮັດແບບຫຼາຍໆຢ່າງເລີຍພີ່ນ້ອງ ທັງກິນໄດ້ ທັງໃຊ້ພອກຜິວ ທັງບ້ວນປາກເນາະ. ແຕ່ຕອນຍັງນ້ອຍສາວຕຸກກໍເຄີຍໃຊ້ເອົາບ້ວນປາກເດ້ພີ່ນ້ອງ ເອົາເກືອບ້ວນປາກ ຫຼືວ່າແບບຄ້າຍໆແບບວ່າເຂົາເຈົ້າ ຜູ້ໃຫຍ່ເພິ່ນເວົ້າວ່າ ໄອ້ເກືອສາມາດຂ້າເຊື້ອຢູ່ໃນປາກໄດ້ເນາະພີ່ນ້ອງເນາະ ແບບວ່າສິ່ງສົກກະປົກນະພີ່ນ້ອງ ສາວຕຸກກໍເຄີຍເຮັດເນາະ. ແລະ ເກືອຊະນິດນີ້ນະ ສາວຕຸກເຄີຍກິນຄັ້ງແລກຕອນທີ່ຊີມນຳເອື້ອຍເນາະພີ່ນ້ອງ ເພາະເອື້ອຍເພິ່ນເປັນຄົນທີ່ຮັກສຸຂະພາບຫັ້ນນະ ສາວຕຸກກໍເລີຍເອົາມາຊີມ ກໍລົດຊາດກໍອອກແບບວ່າເຄັມ ແຕ່ບໍ່ຄ່ອຍເຄັມປານໃດເນາະ ເຄັມໄປທາງຈາງໆຫັ້ນນະພີ່ນ້ອງ ເພາະວ່າໄອ້ເກືອລຸ້ນນີ້ ເກືອແບບນີ້ນະ ຈະຈາງກວ່າເກືອປົກກະຕິທີ່ເຮົາເຄີຍກິນນະພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ອັນນີ້ກໍຄືຄັ້ງແລກທີ່ສາວຕຸກເຄີຍໄດ້ເຫັນບໍ່ເກືອຈາກທຳມະຊາດ ຢູ່ທີ່ຈັງຫວັດນ່ານເນາະພີ່ນ້ອງ ອາຍຸ 800 ປີເລີຍພີ່ນ້ອງ ເຊິ່ງສາວຕຸກກໍເປັນຄັ້ງແລກທີ່ໄດ້ເຫັນຈາກຄລິບຂອງພໍ່ຄູສີວິໄລເນາະພີ່ນ້ອງ ເຊິ່ງທາງພໍ່ຄູສີວິໄລກໍພາສາວຕຸກເປີດໂລກກວ້າງອີກແລ້ວເນາະພີ່ນ້ອງເນາະ ຄືທາງເພິ່ນກໍວ່າງຈາກງານຈາກການກໍຄືເກົ່າລະພີ່ນ້ອງ ພານ້ອງໆ ພາຄອບຄົວໄປເປີດໂລກກວ້າງ ໄປເຫັນໂລກກວ້າງ ໄປເຫັນໃນສິ່ງທີ່ບໍ່ເຄີຍເຫັນ ໄປເຫັນໃນສິ່ງທີ່ບໍ່ເຄີຍໄປເນາະພີ່ນ້ອງເນາະ ເຊິ່ງເປັນຄວາມຮູ້ ແລະ ເປັນຄວາມຮູ້ທີ່ດີໆ ແລ້ວກະເປີດໂລກກວ້າງໄປໃນຕົວເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃນຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.